ཨིན་ནའང་སྔན་ལ་ཁོང་ང་སྡུག་བསྔལ་མྱོང་གོས་ཨིན་ཡང་འི་མི་གྱུད་གུན་ནི་ཁོང་ང་ཁྲེལ་བ་སྟན་ཨིན། ནམ་དང་ས་མེད་ཁན་ཆ་ལ་མོ་ཨིན་ནོག། ཨིན་ནའང་བཀའ་ཁྲིམས་སི་ཚིག་ཅིག་ཡང་མེད་ཁན་མི་ཆ། ངའེ་ཟེར་རད་ལུང་སྟོན་པ་དང་གྱལ་པོ་གུན་ནི་ཁྱོ་ཞ་ཐོང་ཁན་དང་ཚོར་ཁན་ནི་སྤེ་ར་ཚང་མ་ཐོང་དོད་དང་ཉན་དོད་ཡོད་ནའང་ཏེ་ཟུག་གྲུབ་མི་ཐུབ། ང་ཞའེ་ཅི་ཅོ། ཆོས་སི་ནང་ང་ཅི་སུངས་ཏེ་དུག། ཏེ་བོའེ་དོན་པོ་ཀ་ཟུག་ཞིག་ནན་ནད། ཁྱེ་རང་རང་དཀོན་མཆོག་ག་རང་སྙིང་། རང་སེམས་ཉིད། རང་སྲོག། རང་ཤུགས་དང་ཉམ་པོ་ཅེས་པ་ཅོ་གོས། ཀ་ཟུག་རང་ཅེས་པ་ཅོ་ཏེ་ན་ཙོགས་ལ་ཁྱིམ་མཚེས་ལའང་ཅོ་གོས། བདེན་པ་ཟེར། ཏེ་ཟུག་ཅོ་ན་ཐར་ཨིན། ངའེ་ཁྱིམ་མཚེས་སུ་ཨིན་ནོག། ཏེ་དམག་མི་བོ་ཏེ་མ་ནོག་ག། ཀེ་སར་ཏ་མ་ནོག་ག། སྐབས་ཤིག་ག་མི་ཞིག་ཡེ་རུ་ཤ་ལེམ་ནེ་ཡེ་རི་ཀོ་འ་ཆ་ཙུག། ལམ་མ་ཁོའ་ཇག་པ་ཕོག། ཅ་ལག་ལྐོགས་ཨི་དམ་རྡུངས་ཕེ་ཅི་ཅོས་ཏེ་ཕངས། ཏེ་ཏུས་ལ་ཏེ་ཀ་ཆོས་པ་ཞིག་ལེབས། ཡང་མ་སྐྱོན་སོང་ཁན་བོ་ཐོང་ང་ཅིག་ཇིང་པ་གྱུར་ཏེ་སོང་། ཏེ་ན་ཙོགས་ལ་མཆོད་གཡོག་པ་ཞིག་ཡང་ཏེ་ཀ་ལེབས། ཏེ་མི་ཐོང་ང་ཅིག་ཁོའང་སོང་། ཡང་ས་མ་རི་ཡ་པ་ཞིག་ཏེ་ཀ་ལེབ་བ་ཅིག་ཁོའེ་དུན་ལ། ཏེ་མི་ཐོང་ང་ཅིག་ཁོའེ་སེམས་ནང་སྙིང་རྗེ་སྐྱེས། ཏེ་མི་ཁོའེ་དུན་ལ་སོང་། ཁོའེ་རྨ་ཁའེ་ཀ་སྨན་ནག་སྐུས་ཡང་རས་ཤིས། ཏེ་ནེ་ཁོ་རང་ངི་དྲེའུའི་ཀ་སྐྱོན་ཏེ་བེས་ཁང་ཞིག་གི་ནང་ཁྱེརས། ཡང་ཁོའ་ཞབས་ཏོག་ཞུས། ཐོ་རེ་ཟུག་པོ་བེས་ཁང་ངི་དག་པོའ་མུ་ལེ་པེ་ནེ་ཉིས་ཏངས། ཡང་ཏེ་མི་བོའ་ལྟ་རྟོག་ཅོས་ཟེརས། ཡང་ཁོའ་འི་ཟུག་ཟེརས། ཁྱོ་རང་ངི་ཙམ་ཞིག་ཁོའེ་ཀ་འགྲོ་སོང་ཆ་ནའང་ལོག་ལམ་མ་ངའེ་ནན་ཨིན། ཏ་ཟེར་ཏེ་སུམ་ཀའེ་ནང་ནེ་ཏེ་མི་བོ་ལ་སུའི་མང་ང་འབྲེལ་བཟང་བོརས། ཀ་བོའེ་ཁོའ་ཅམས་པ་ཅོས། ཏེ་ནེ་ཁྱོ་ཞའང་ཏེ་ན་ཙོགས་ཅོས། ཕྲུ་གུ་ཆུང་ངུན་ངའེ་དུན་ལ་ཡོང་ཅུག་ཡང་གག་མ་གག། དཀོན་མཆོག་གི་གྱལ་སྲིད་ཁོང་ཙོགས་ཨིན་ནོག། ངའེ་ཁྱོ་ཞའ་བདེན་པ་ཟེར་རད། སུ་ཞིག་ཕྲུ་གུ་ཆུང་ངུན་ཙོགས་ལ་དཀོན་མཆོག་གི་གྱལ་སྲིད་ལ་ལག་ལེན་མི་ཅོ་ཏེ་གུན་ལ་ཅིན་ལབས་མ་ནེ་མི་ཐོབ། སུ་ཞིག་གི་ངའེ་མིང་ངི་ཀ་ཕྲུ་གུ་གུན་ལ་གའ་སུ་ཅོ་ན་ཏེ་ནེ་ང་སུ་བ་ཅོས་ཁན་ཙོགས། ང་སུ་བ་ཅོ་ན་ཏེ་ནེ་ང་ཀ་ལ་ཛད་ཁན་ལ་ཅོ་བ་ཙོགས། ཁྱོ་ཞའི་ནང་ནེ་རྩིས་མེད་པོ་ཚང་མའེ་སང་ཇིགས་པོ་ཨིན་ནོག། ཝ་ཀ་རུ་ཆེ་ཅི་ཨིན་ནོག། ན་ཙ་རེད་པ་ཡེ་ཤུ་འི་ཀ་ནེ་སྐྱོད་དུག། ཡེ་ཤུ་ལེ། ཡེ་ཤུ་ལེ། དེ་བིད་དི་སྲས་ང་ཐུགས་རྗེ་གཟིགས། ཁྱོ་རང་ངའེ་ཅི་ཅོ་གོས་ཤེས་རག། ང་ཡང་སྐྱར་ལྟ་འདོད་རག། ཏ་ཐོང་ཨིན། རང་ང་ཏད་པས་ཁྱོ་རང་གྱལ་ཏེ་ཨིན། ང་ཐོང་དུག། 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 ཡེ་ཤུ་ཡེ་རུ་ཤ་ལེམ་ཕྱོགས་ལ་སྐྱོད་ཏུས་ས་ནས་ཚང་མའེ་ཀ་མི་གུན་ཁོང་སྟིང་ནང་ནེ་སོང་། མི་གུན་ནི་ཁོང་ང་དཀོན་མཆོག་གི་ཐར་ལམ་དང་ནམ་ཁའེ་གྱལ་སྲིད་དི་སྐོར་ལ་ལབ་ཆ་སལ་ཅེས་སི་ཕིའ་ཞུ་བ་ཕུལ། ཁོང་བདེན་པ་ལུང་སྟོན་པ་ཞིག་ཨིན་ནོག། དཀོན་མཆོག་ལེ་གཙོ་ལེ་ང་སྐྱོབ་པ་ཛད། གཙོ་ལེ་ང་དང་སྐྱོབ་པ་ཛད་སྐྱོབ་པ་ཛད། གཙོ་ང་ཏང་རག་ཕུལ། གཙོ་ལེ་ང་དང་ལམ་སང་ཏང་རག་ཛད། མི་གུན་ནི་ཡེ་ཤུའ་རང་ང་སྟོན་པར་སྲིད་ཅེས་གོ་ཟུག་སོང་། ཟ་ཀ་ཟེར་ཁན་བོ་ཡེ་རི་ཀོའི་ཡུལ་ལི་ཁྲལ་སྡུད་ཁན་ཞིག་ཨིན་པིན། ཁོ་ཡེ་ཤུ་མཇལ་ཅེས་ལ་མ་འདོད་པ་ཆེན་མོ་ཡོད་པིན། ཨིན་ནའང་ཁོ་འོ་ཆུང་ངུན་ཡོད་ཅེས་པེ་ཞག་སྟེ་མི་ཚོགས་ནེ་བིངས་ཏེ་ལྕང་མའེ་ཀ་ཛགས། བབས་ཏེ་ཡོང་ཟ་ཀ། དེ་རིང་ང་ཁྱོ་རང་ཁང་པ་དུག་ཨིན། ངའེ་ཁང་པ། ཁོའེ་ཁང་པ་སུ་ཞིག་དུག་ག་ད་རེ། ཟ་ཀ་ཡེ་ཤུ་ལེ་ཀ་ཟུག་གི་ཤེས་ས་ནོག། ཉོན་ཅིག། ངས་ང་རང་ནོར་གང་པོའེ་ཕེད་པོ་ངལ་བ་ཅན་ལ་ཏང་། ཡང་གལ་ཏེ་སུ་ཞིག་མགོ་སྐོར་ཏེ་ཡོད་ན་ངས་ཏེ་མི་བོ་ཏེ་བོའེ་བཞི་ལྡབ་ཤལ་ཨིན། ང་དེ་ཤེས་ས་མེད་ར། ཁྲལ་ལེན་ཁན་ཞིག་གི་རང་པེ་ནེ་ལོག་སྟེ་ཏང་། དེ་རིང་འི་ཁང་པའེ་ནང་དེན་བ་ཐར་པ་ཐོབ་སྟེ་ཨིན་ནོག། ཅིའ་ཟེར་ན་འི་མི་བོའང་ཨབ་ར་ཧམ་མི་མི་རྒྱུད་ཅིག་ཨིན་ནོག། མི་བོ་ལམ་ནོར་ཁན་གུན་ལ་ལམ་སྟན་ན་ཡོངས་ཏེ་ཨིན། ཉོན་ཅིག། ང་ཞ་ཡེ་རུ་ཤ་ལེམ་མ་ཆད། ཏེ་རུ་ལུང་སྟོན་པའེ་མིའི་བུའི་སྐོར་ལ་བྲིས་ཁན་གུན་དྲན་དྲ་གྲུབ་ཨིན། ཁོང་ཤན་པའེ་ལག་ག་གཏད་ཨིན། ཏེ་གུན་ནི་མ་འབེབས་ཅོ་ཨིན། ཁོང་ང་ཁྲེལ་བ་ཅོ་ཨིན་ཡང་ཁྲུ་རྒྱབ་ཨིན། རྟ་ལྕག་ཏང་ཨིན་ཡང་སད་ཨིན། ཞག་སུམ་པའེ་ཞག་ག་སོན་ཏེ་ཞངས་ཨིན། མི་རིགས་གུན་ནི་སྡིག་པ་སེལ་ཅེས་སི་ཕིའ་ཁོང་གྲོངས་གོས་ཤེས་ཨིན་ཁན་བོ་ཁྱེན་ནེ་ཅིག་དང་ཁོང་ཡེ་རུ་ཤ་ལེམ་ཕྱོགས་ལ་སྐྱོད། མི་ཚོགས་མང་པོ་ཞིག་ཁོང་སྐྱོད་ད་ཅིག་དང་དགའ་བསུ་ཞུས། ཡང་ཁོང་རང་རྒྱལ་པོའ་སྐོས། དགེ་རྒན། ཉེ་རང་སློབ་ཕྲུག་གུན་ལ་ཀུ་ཅོ་མ་ཏང་མོལ། ངས་ཟེར་རད་གལ་ཏེ་ཁོ་གུན་ནི་མ་ཟེར་ན། ཏེ་ནེ་རྡོ་གུན་ནི་སང་རང་དང་རང་ཀུ་ཅོ་ཏང་ཨིན། ཁོང་ཇུ་དཱའི་རྒྱལ་པོ་ཨིན་ནོག། ཡེ་ཤུ་ཡེ་རུ་ཤ་ལེམ་མི་ས་མཚམས་ལ་ལེབ་བ་ཅིག་དང་ཡེ་རུ་ཤ་ལེམ་མ་གཟིགས་ཏེ་ཧྲན་ཏེ་ཤོམས། ཨིན་ནའང་འི་ཞག་པོ་ཞི་བདེ་ཞག་ཨིན་ཁན་བོ་ཧ་མ་གོ་བ་སྐྱོ་མོ་ཅན་ཨིན་ནོག། ཏུས་ལེབ་བ་དང་ཁྱོ་ཞེ་དགྲ་བོ་གུན་ནི་ཐའ་སྐོར་ཏེ་དམག་སྒར་ཙུགས་ཨིན། ཕྱོགས་ཚང་མ་ནེ་སྤུང་རྒོལ་ཅོས་ཏེ་ནགས་སྟན་ཨིན། ཡང་རྩིག་པའི་ནང་ཁུག་ག་མེད་ཁན་ཅོ་ཨིན། ཁྱོ་ཞ་དང་ཁྱོ་ཞེ་ཕྲུ་གུ་གུན་ནི་དཀོན་མཆོག་གི་ཐུགས་རྗེ་མཛད་ཁན་ནི་ཏུས་པོ་མ་ཤེས་ཁན་བོའེ་ཞག་སྟེ་འི་ཡུལ་ལི་རྡོ་ལེབ་ཅིག་ག་ཅིག་རྩགས་ཏེ་མི་ལུས།